ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། གང་གིས་བདག་ལ་རིག་པ་བསླབ་པ་དང་། མདོ་རྒྱུད་བསྟན་བཅོས་མན་ངག་རྗེས་བསྟན་དང་། བསླབ་པ་ནོད་དང་དབང་བསྐུར་བྱིན་བརླབས་པའི། དངོས་ཀྱི་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་ད་ཞག་དང་ན་ཙོགས་ལ་དེ་ནས་དེ་རིང་ཡང་ང་དང་ཨེ་ཀ་ཁེ་ཏེ་ནང་སློབ་ཚན་པོ་དེ་ནས་ཆོས་ཀྱི་ཚིགས་སུ་བཅད་པའི་ནང་ཡང་སྐྱར་སྐྱབས་མགོན་རྒྱལ་བ་ཐམས་ཅད་མཁྱེན་པའི་དེ་ནས་བཀའ་སློབ་ཀྱི་ཟུར་ཅིག་ངས་ཕིངས་ཏེ་དེ་རིང་ངེད་ཅག་ཚང་མ་ང་དང་ཨེ་ན་བཀལ་ཏེ་ཡོད། སོང་པ་སང་ན་ད་དེ་རིང་སློབ་ཚན་པའི་ནང་དེ་ནས་སྐྱབས་མགོན་རྒྱལ་བ་ཐམས་ཅད་མཁྱེན་པའི་འོ་ད་ང་དང་བཀའ་སློབ་པོ་ཅི་སལ་ཏེ་འདུག་ཞུས་ན། མི་ཚང་མར་ནུས་པ་གཅིག་མཚུངས་སུ་ཡོད་སྟབས། ང་ལ་རིན་ཐང་གང་ཡང་མེད་བསམ་པ་ནི་མཐའ་གཅིག་ཏུ་ནོར་འཁྲུལ་ཡིན་པས། དེ་ལྟར་བསམ་ཚེ་སོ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 ར་མགོ་སྐོར་བཏང་གི་ཡོད། ང་ཚོ་ལ་བསམ་བློ་གཏོང་བའི་ནུས་པ་ཡོད་པ་ལྟར། ཁྱེད་ལ་ཡང་དེ་བཞིན་ཡོད། བདག་ཉིད་བདག་གི་མགོན་ཡིན་གྱི། ཞེས་གསུངས་པ་ལྟར། གལ་ཏེ་ཁྱེད་ལ་སྙིང་སྟོབས་ཡོད་ན། སྒྲུབ་མི་ནུས་པའི་བྱ་བ་གང་ཡང་མེད། འོ་ད་དེ་གསུངས་སེ་འདུག་པ་ལེ། སོང་པ་སང་ན་ད་ང་དང་མི་མང་པོ་ཞིག་ཧ་ལེ་ང་དང་ཚང་མ་ཟེར་ན་ད་མི་མང་པོ་ཞིག་ག་ང་ག་ན་ཉན་ནེད། ང་ཅི་ཡོང་ནོག་ང་ཅང་ཡོད་མེད་ཟེར་རིན་ཅིག་འོ་དེ་ནས་རང་ནང་རང་སེམས་ཤུགས་ཆག་སེ་འདུག་འདུག་པ་ལེ། འོ་ད་ལས་ཅི་དང་ཅི་ཞིག་ཡིན་ན་ཡང་ང་དང་རང་ནང་རང་སེམས་ཤུགས་ཆག་སྟེ་ནམ་ཡང་མ་འདུག་ཟེར་ནོག་དཔེར་ན་འོ་ད་ང་དང་ཆོས་ཅོ་མཁན་ཅིག་ནང་པ་སངས་རྒྱས་པའི་ཆོས་ལ་བརྟེན་མཁན་ཅིག་ཡིན་ན། འོ་དེ་ནས་ང་འོ་ད་སངས་རྒྱས་སི་གསུང་ཟབ་མོ་ལ་སློབ་སྦྱོང་ག་ན་ཅོ་ཉན་ནེད། ང་ཁ་འདོན་དགེ་སྦྱོར་ག་ན་ཅོ་ཉན་ནེད། འོ་ང་ཆོས་ཀྱི་གནས་ལུགས་རྒྱ་ཆེན་མོ་ཅིག་ག་ན་ཤེས་སེ་ཟེར་ཅིག་ང་དང་རང་ནང་རང་ཡིན་སེམས་ཤུགས་ཆག་སྟེ། འོ་ང་དང་རང་ནང་རང་ཡིན་སྤོབས་པ་འོ་ཆག་སྟེ་འདུག་འདུག་པ་ལེ། འོ་དོ་ནམ་ཡང་འདུག་དགོས་ས་མ་རག་དཔེར་ན་ང་དང་ལ་དྭགས་སི་སྤྱི་ཚོགས་སི་ནང་མི་མང་པོ་ཞིག་གིས་ང་ཞ་མགོ་ནག་པ་ད་ཅི་ཉན་ན་ནོག་ཟེར་འདུག་པ་ལེ། འོ་ང་ཞ་མགོ་ནག་པ་ངོ་ལ་ཆོས་ཤིག་ག་ན་སྦྱང་ལོང་ཡོད་ཀྱག་ཟེར་འདུག་པ་ལེ། འོ་ད་ང་ཞ་མགོ་ནག་པ་དང་ཅིག་ཅིག་ཅིག་ཟེར་ཡིན་ཅིག་མ་འདུག་ག་འོ་ཆོས་སྦྱངས་ཏེ་ཆོས་ཅོ་ཉན་ན་སྐྱ་བོ་ཡིན་ན་ཡང་འདྲ། འོ་གྲྭ་པ་ཁྱིམ་སྤངས་ཏེ་རབ་བྱུང་ཡིན་ན་ཡང་འདྲ། བུ་ཚ་ཡིན་ན་ཡང་འདྲ། བུ་མོ་ཡིན་ན་ཡང་འདྲ། ང་དང་ཚང་མ་འོ་ཉན་ཅེས་ཡོད་ཀྱག་ལེ། འོ་ད་གོ་མེ་ཀ་ང་དང་དག་ས་ཚིག་དང་པོའི་ནང་རྒྱལ་བ་ཐམས་ཅད་མཁྱེན་པའི་བཀའ་སློབ་པའི་ནང་ཅི་གསུངས་སེ་འདུག་ཟེར་ན། མི་ཚང་མ་ནུས་པ་གཅིག་མཚུངས་སུ་ཡོད་སྟབས་གསུངས་སེ་འདུག་ག་ལེ། འོ་ང་དང་མི་བུ་ཚ་ཡིན་ནའང་འདྲ། བུ་མོ་ཡིན་ནའང་འདྲ། འོ་རྒད་པོ་ཡིན་ནའང་འདྲ། གཞོན་གཞོན་ཡིན་ནའང་འདྲ། འོ་ཁྱིམ་པ་ཡིན་ནའང་འདྲ། རབ་བྱུང་ཡིན་ནའང་འདྲ། ང་དང་ཚང་མ་ལ་མིའི་ནུས་པ་ཙོགས་ཡོད་དེ་ནོག་ལེ། ང་དང་ཚང་མ་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མིའི་ལུས་རྟེན་བཟང་པོ་ཐོབ་མཁན་ཙོགས་ཡིན་ནོག་ལེ། ད་དེ་ཙོགས་ཡིན་པ་ན་ཕར་ལ་ཁོང་ང་ཡོང་ན་ང་མི་ཡོང་ཅེས་ཅི་བསམ་བློ་བཏང་དགོས་ཏེ་ནོག་མ་གཏོགས་ང་ད་ག་ན་ཉན་ན་ནོག་པ། ང་ཞ་ག་ན་ཉན་ན་ནོག་པ་ཟེར་ཅིག་རང་ན་རང་སེམས་ཤུགས་ཆག་སྟེ་འདུག་ན། རང་རང་སྤོབས་པ་ཆག་སྟེ་འདུག་ན། རང་ན་རང་མགོ་སྐོར་བཏང་སྟེ་ནོག་ལེ། འོ་ད་མི་མང་པོ་ཞིག་གིས་ང་ལ་རིན་ཐང་གང་ཡང་མེད་བསམ་པ་ནི་མཐའ་གཅིག་ཏུ་ནོར་འཁྲུལ་ཡིན་གསུངས་སེ་འདུག་པ། འོ་ང་ད་ཅི་འཇོན་ན་ནོག་ང་ད་ཅི་ནོག་ང་ད་ཅང་མེད་ནོག་པ་བསམ་མཁན་ཅིག་ཡོངས་ཏེ་འདུག་ན། བསམ་བློ་འཁོར་རིན་འདུག་ན། འོ་དེ་འོ་ཟུག་བསམ་ན་ཅི་ནོག་སོ་སོ་ནང་སོ་སོ་འ་མགོ་སྐོར་བཏང་སྟེ་ཀྱག་འོ་སོང་པ་སང་ན་ང་མི་ཉན་ཅེས་ཅི་ཡོད། ཁོ་ཉན་འདུག་ཧ་ལེ། ང་མི་འཇོན་ཅེས་ཅི་ཡོད། ཁོ་འཇོན་འདུག་བསམ་སྟེ་ང་དང་རང་ནང་རང་སྤོབས་པ་ཡར་རྒྱས་ཁྱོངས་ཏེ། ང་དང་རང་ནང་རང་སེམས་ཤུགས་སྤར་ཏེ། འོ་ཆོས་ཅོ་མཁན་ཅིག་ཡིན་ན་ཆོས་སི་དོན་དག་ག་ལས་ཅོ་མཁན་ཅིག་ཡིན་ན་ལས་སི་དོན་དག་ག་ཚོང་བཏང་མཁན་ཅིག་ཡིན་ན་ཚོང་ངི་དོན་དག་ག་བ། ཁོ་ཤིང་བཞོགས་ཏེ་རྐོས་རྒྱབ་ཉན་འདུག་ང་མི་ཉན་ཅེས་ཅི་ཡོད་ཟེར་མཁན་ནི་ང་དང་བསམ་བློ་ཡོང་དགོས་ཏེ་ནོག་ལེ། འོ་ཁོ་དཀའ་ངལ་བར་དོ་བརྒྱབ་སྟེ་ཕྱུག་པོ་ཅོ་ཉན་འདུག་ང་མི་ཉན་ཅེས་ཅི་ཡོད་ཟེར་མཁན་ནི་བསམ་བློ་ཡོང་དགོས་ཏེ་ནོག་ལེ། ཁོ་སློབ་སྦྱོང་ཅོ་ཉན་འདུག་ང་མི་ཉན་ཅེས་ཅི་ཡོད་བསམ་མཁན་ནི་བསམ་བློ་ང་དང་ཡོང་དགོས་ཏེ་ནོག་ལེ། འོ་ཁོ་ཆོས་ཅོ་ཉན་འདུག་ང་ཆོས་ཅོ་མི་ཉན་ཅེས་ཅི་ཡོད། ཁོས་ཆོས་སྦྱངས་ཏེ་ཤེས་འདུག་ང་མི་སྦྱངས་ཏེ་མི་ཤེས་ཤེས་ཅི་ཡོད་ཟེར་མཁན་ནི་བསམ་བློ་ང་ཏང་བསམ་བློའི་ནང་འཁོར་དགོས་ཏེ་ནོག་ལེ། འོ་ད་དེའུ་མ་འཁོར་ན་ཨེ་ནི་ང་ཏང་རང་ན་རང་མགོ་སྐོར་བཏང་། ང་ཏང་རང་ན་རང་སེམས་ཤུགས་བཅག་ང་ཏང་རང་ན་རང་ཨེ་ནི་དམའ་ཕབས་ཏེ་འདུག་ན། ཨེ་ནི་ཉི་མ་གཅིག་ང་ཏང་ཅང་མ་འཇོན་ན་ཅང་མ་ཐོབ་པ་ཅང་ག་རུ་མ་སླེབས་པ་ལུས་ས་ནོག་ལེ། འོ་དག་ས་ཚུགས་པ་མི་མང་པོ་ཞིག་འོ་བསམ་བློ་འོ་ཟུག་ཞིག་སང་རང་ན་རང་སེམས་ཤུགས་བཅག་སྟེ་རང་ན་རང་དམའ་ཕབས་ཏེ་རང་ན་རང་མགོ་སྐོར་བཏང་སྟེ་འོ་མི་མང་པོ་ཞིག་འོ་ཟུག་ལུས་ཏེ་ཡོད་ཀྱག་ལེ། འོ་ནམ་སང་ང་ཏང་སེ་ཧམ་པ་ཆེ་རིག་བཅོས་ཏེ། ཡང་ངས་ཧམ་པ་ཆེ་རིག་བཅོས་ཟེར་ས་ན་དེའོ་ཞུས་ཏེ་མན། ག་ང་ཏང་དཔེར་ན་མི་རིགས་ཅིག་ཟ་རྒྱུ་འཐུང་རྒྱུ་དེ་འོ་ཤ་ཅ་ལག་ཅི་དང་ཆོབ་ཏྲ་ན་དེ་ཙ་ན་ཧམ་པ་ཆེན་མོ་ཡོང་འདུག་བ་ལེ། འོ་དེ་ཚང་མ་ལ་དེ་ཙམ་ཞིག་ཧམ་པ་བཅོས་ཏེ་ཅང་ང་ཏང་ག་རུའང་སླེབས་ཅེས་མེད་ཀྱག་དོན་དག་ག་འོ་ད་ང་ཏང་གའོ་ཁེ་ཏེ་ན་རང་ན་རང་སེམས་ཤུགས་བཅག་སྟེ་མ་འདུག་ག་སྤོབས་པ་ཡར་རྒྱས་ཁྱོངས་ཏེ་ཆོས་སི་ལམ་ན་འགྲུལ་ཅེས། ཆོས་ལ་སློབ་སྦྱོང་བཅོ་ཅེས། ཕྱག་སྐོར་ར་སྐོར་ཅེས། བསྙེན་གནས་སྨྱུང་གནས་བཟུམ་ཅེས། འོ་དེ་ཚང་མ་ལ་འོ་རང་ན་རང་ཡིན། འོ་ཅི་བཅོ་དགོས་ཏེ་ནོག་ཟེར་ན་སེམས་ཤུགས་ཆག་སྟེ་མ་འདུག་ག་སྤོབས་པ་ཡར་རྒྱས་ཁྱོངས་ཏེ་འོ་ང་མི་ཡན་ཅེས་ཅི་འོ་ཟེར་མཁན་པོ་ཅི་ཡ་ཟེར་ན་ཁོང་ང་ཉན་འདུག་ང་ཅག་ཚང་མ་མི་ཡིན་ནོག་མི་ཡ། འོ་དེ་ནས་ག་ཁེ་ཏེ་ན་མི་ཚང་མ་ལ་འོ་དེ་ནས་ག་རང་ངི་ནུས་པ་གཅིག་མཚུངས་སུ་ཡོད་ཀྱག་འོ་སོང་པ་སང་ན་དཔེར་ན་ང་ཏང་མང་པོ་ཞིག་གི་ས་ལེ་ང་ད་ཉམ་ཆུང་ངལ་བ་ཅན་ཡིན་པ། ད་ང་རྒྱུ་ནོར་ལོངས་སྤྱོད་ཅིག་ག་ན་འབྱོར་ར་ནོག་ག་ན་ཉན་ནོག་སེམས་ཤུགས་ཆག་སྟེ་ཅི་ཡ་ཟེར་ན་ཉེ་རང་ལག་པ་གཉིས་འདུག་ཉེ་རང་རྐང་པ་གཉིས་འགྲུལ་ཉན་འདུག་འོ་ཉེ་རང་མིག་གཉིས་འདུག་ཉེ་རང་དེ་ནས་དབང་པོ་ཚང་མ་ཐང་པོ་འདུག་ལོ་གཞོན་གཞོན་འདུག་འོ་དེ་ནས་ཉེ་རང་ཅི་ཉེ་རང་མི་ཡན་ཅེས་ཅི་ཡོད་ང་ཡོད་བསམ་བློ་འཁོར་དགོས་ཏེ་ནོག་ལེ། ང་མི་ཡན་ཅེས་ཅི་ཡོད་བསམ་མཁན་པོ། འོ་སོང་པ་སང་ན་འོ་དཔེར་ན་ང་ཏང་སངས་རྒྱས་བཅོམ་ལྡན་འདས་རང་ཉིད་ཀྱི་མདོའི་ནང་གསུངས་ཏེ་ཡོད་ད་ལེ། བདག་ཉིད་བདག་གི་མགོན་ཡིན་གྱི། གཞན་ནི་སུ་ཞིག་མགོན་དུ་འགྱུར་ཟེར་ཏེ། འོ་ང་ཏང་རང་ལམ་མི་ཀ་ན་ཁྱོང་མཁན་པོ་སུ་ཡིན་ཀྱག་ང་ཏང་ཡིན་ཀྱག་ང་ཏང་རང་དམྱལ་བ་ཡི་དྭགས་དུད་འགྲོའི་གནས་ལ་སྐྱོབ་མཁན་པོ་སུ་ཡིན་ཀྱག་ང་ཏང་རང་ཡིན་ཀྱག་འོ་ང་ཏང་རང་ཐར་པ་དང་ཐམས་ཅད་མཁྱེན་པའི་ལམ་མ་ཁྲིད་མཁན་པོ་སུ་ཡིན་ཀྱག་ང་ཏང་ཡིན་ཀྱག་ལེ། སོང་པ་སང་ན་འོ་རང་ན་རང་སེམས་ཤུགས་བཅག་སྟེ་མ་འདུག་ག་རང་ན་རང་དམའ་ཕབས་ཏེ་མ་འདུག་ག་འོ་དེ་ནས་ཆོས་སི་ལམ་ཅིག་ཡིན་ན་ཡང་འདྲ། འོ་ང་ཏང་སྲིད་ཀྱི་ལམ་ཅིག་འོ་འཇིག་རྟེན་གྱི་ལས་ཤིག་ཡིན་ན་ཡང་འདྲ། ཅི་ཞིག་ཡིན་ན་ཡང་འོ་དེ་ནས་རང་ན་རང་འོ་སྤོབས་པ་བཅག་སྟེ་མ་འདུག་ག་སྤོབས་པ་ཡར་རྒྱས་ཁྱོངས་ཏེ་འོ་ལམ་མི་ཀ་ན་འགྲུལ་ན་ཉན་ཅེས་ཟེར་ཏེ་ནོག་ལེ། འོ་ད་དག་ས་བཀའ་སློབ་པའི་ནང་དེའོ་གསུངས་ཏེ་འདུག་ག་ལེ། བདག་ཉིད་བདག་གི་མགོན་ཡིན་གྱི་ཞེས་གསུངས་པ་ལྟར་གལ་ཏེ་ཁྱེད་ལ་སྙིང་སྟོབས་ཡོད་ན་སྒྲུབ་མི་ནུས་པའི་བྱ་བ་གང་ཡང་མེད། འོ་ང་ཏང་སྙིང་སྟོབས་དགོས་ཏེ་ནོག་ད་ལེ། རང་ན་རང་ང་ཅོ་ཅེས་སི་སྙིང་སྟོབས་ཡོད་ན། འོ་ལས་ཅི་དང་ཅི་ཞིག་ཡིན་ན་འགྲུབ་སྟེ་ཡོང་ཉན་ན་ནོག་ག་དཔེར་ན་ང་ཏང་ལ་དྭགས་སི་སྤྱི་ཚོགས་སི་ནང་སྔན་མ་ན་འོ་ཁོང་ཨ་བ་ཨ་མའི་དུས་ཚོད་ལ། ཡང་མེད་ན་ཁོང་ཨ་པི་མེ་མེ་དུས་ཚོད་ལ་དེ་ནང་པའི་ནང་དག་ས་ཚུགས་པ་མ་ན་འཇོན་མཁན་ཅིག་དྲག་པོ་མ་ན་མ་བྱུང་ང་ད་བཟོ་སྟེ། འོ་ཕྲུ་གུ་ལྟ་ན་པོ་ཅིག་ཕྲུ་གུ་ཙ་པིག་ཧ་ལས་སྤོབས་པ་ཅན་ཅིག་སྙིང་སྟོབས་ཅན་ཅིག་ཡོང་ངན་པོ་ཅིག་ཨེ་ནི་ཁོའི་ལས་ཅོ་ཚོང་བཏང་ངན་པོ་ཅིག་མི་འདྲ་ཕྱུག་པོ་གྱུར་འདུག་ག་ལེ། འོ་རྒྱུ་ནོར་ལོངས་སྤྱོད་ཅོ་ཉན་འདུག་ག་ལེ། ད་དེ་ན་ཅོ་ཉན་མཁན་ནང་ཙོགས་ལ་ང་ཏང་ཆོས་པའང་ཅོ་ཉན་ཅེས་སི་གོ་སྐབས་ཡོད་དེ་ནོག་ག་ལེ། འོ་དཔེར་ན་ང་ཞ་ཙོགས་རེ་བར་བར་ལ་ཡུལ་ལ་སོང་སྟེ་འོ་དེ་ཅི་དོང་ཟེར་ཙ་ན་ཨེ་ནི་ངེ་ཞང་མང་པོ་ཅིག་གིས་ང་ཞ་མགོ་ནག་པ་ག་ན་ཉན་ནེ་མོལ་འདུག་ག་ལེ། འོ་ཐོ་རས་ང་ཏང་སྐྱེ་བ་སྟིང་མའི་ལམ་མ་ཆ་ཙ་ན་འོ་ག་མགོ་དཀར་དང་མགོ་ནག་ཟེར་མཁན་ནི་དབྱེ་བ་ཕེ་མཁན་སུའང་མི་ནུག་ག་ལེ། ང་ཏང་སེམས་ཡིད་ཀྱི་རྣམ་པར་ཤེས་པ་སྐྱེ་བ་སྟིང་མ་ཆ་ནོག་ཨེ་ནི་ག་དག་ས་འདུག་འདུག་ཚུགས་པ་འོ་བག་ཆགས་བཟང་པོ་ཞིག་ལས་བཟང་པོ་ཞིག་བསོད་ནམས་ཤིག་བསགས་ཏེ་ཡོད་ན་དེ་ཁུར་ཏེ་ཆ་ནོག་ག་ལེ། འོ་ད་ཐོ་རས་ང་ཏང་ཨེ་ནི་སྐྱེ་བ་སྟིང་མའི་ལམ་མ་ཆ་ཙ་ན་ཁྱོད་རང་རབ་བྱུང་ཡིན་ན་ཁྱིམ་པ་ཡིན་ན་ཟེར་ཏེ་དྲི་མཁན་སུའང་མེད་ཀྱག་ལེ། ག་དག་ས་ང་ཏང་འདུག་འདུག་པའི་ཀ་ཆོས་ཀྱི་ལམ་ན་ཡང་དག་པའི་ལམ་ན་འགྲུལ། འོ་དྲང་པོ་དང་བདེན་པའི་ལམ་ན་འགྲུལ། འོ་དེ་ནས་འོ་ག་ཡ་རབས་བཟང་སྤྱོད་ཀྱི་ལམ་ན་འགྲུལ་མཁན་ནི་མི་ངུན་ལ་ཁེ་ཡོད་ཀྱག་ད། འོ་ད་མ་རབས་ངན་སྤྱོད་སྤྱོད་པ་ངན་པ་ཅོ་མཁན་ནི་མི་ངུན་ལ་གྱོང་ཡོད་ཀྱག་ད། འོ་སོང་པ་སང་ན་འོ་ད་ང་ཏང་མིའི་མི་ཚེ་ནང་ང་འོ་ད་བདེན་པ་རང་ཧ་ལེ། འོ་ང་ཏང་དག་ས་ཚང་མ་ལ་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མིའི་ལུས་རྟེན་བཟང་པོ་ཐོབ་སྟེ་ནོག། འདིའི་ལུས་རྟེན་བཟང་པོ་ནི་ཡིད་བཞིན་གྱི་ནོར་བུ་བ་སང་ཚ་ལྷག་པ་ནོག་ཟེར་མཁན་པོ། ཨེ་ནི་ང་ཏང་ཕྱག་དཔེ་ནང་གསུང་ཡིན་ཅིག་དང་ཡོངས་ཏེ་ནོག། ཨེ་ནི་ང་ཏང་ཧ་གོ་ཡིན་ཅིག་དང་ཡིན་ནོག། འོ་ད་འདི་ཟུག་ལུས་རྟེན་བཟང་པོ་མི་ལུས་རིན་པོ་ཆེ་ཡང་ཡང་ང་ཏང་ཐོབ་ཡིན་ན་མི་ཐོབ་ཅི་ཤེས་ཟེར་མཁན་པོ་ང་ཏང་ཐེ་ཚོམ་ཟིན་ནོག། སོང་པ་སང་ན་དག་ས་འདི་ན་ཐོབ་སྟེ་ཡོད་མཁན་པོ་འོ་ད་ང་ཏང་བཀོལ་ཏེ་དོ་ང་ཏང་ཕན་ཐོགས་ཅན་ནི་ལས་ཤིག་ཅོ་བཅུག་སྟེ་འོ་ད་གོ་མེ་ཀ་ད་ཨེ་ནི་ང་ཏང་ཆོས་ལ་ཐོས་པ་བསགས་ཅེས། འོ་ད་དོན་དག་ག་ཆོས་ཡང་ཡང་སྦྱང་དགོས་ཏེ་ནོག། ད་ང་ཏང་བདེན་པས། འོ་ཁ་འདོན་དགེ་སྦྱོར་ཅོ་ཅེས་སང་སྦྱངས་ཏེ་ཅོ་ཅེས། འོ་ཕྱག་སྐོར་ར་སྐོར་ཅེས་གུན་ན་སྦྱངས་ཏེ་དེ་ཀ་ན་ཀ་ཟུག་ཞིག་ཡིན་ནོག། རྒྱུ་མཚན་ཅི་ཡོད་ཀྱག། ཕན་ཡོན་ཅི་ཡོད་ཀྱག། འོ་ཀ་ཟུག་ཞིག་བརྩོན་པ་ཅོས་ཏེ། འོ་དེ་ནས་དེ་ནས་ཀྱང་འོ་ད་ང་ཏང་དུས་དང་རྣམ་པ་ཀུན་ཏུ་འོ་ཆོས་ལ་འོ་ཐོས་པ་བསགས་ཅེས། འོ་ད་དཔེར་ན་ང་ཏང་ཆོས་ཀྱི་བགྲོ་གླེང་ཚོགས་པའི་ནང་ངས་ད་མང་ཆེ་ཧ་ལེ་ཨི་ཀ་ན་ཞག་མ་རེ་རེ་ནང་རེ་རེ་ནང་ཨེ་ནི་ངེ་ཞང་སློབ་ཚན་ཨེ་ནི་ཁྲིད་དིན་ཅིག་ཡོངས་ཏེ་ནོག། འོ་ད་ངེ་ཞང་སང་འོ་དེ་ཁྲིད་མཁན་པོ་གོད་ལ་ཆ་མ་བཅུག་ག། གལ་ཏེ་ང་ཞ་ཟེར་ཀ་ན་ཟེར་རིན་ཅིག་ཆ་ན་ངེ་ཞང་གསན་མཁན་གུན་ནིས་མ་གསན་ན་ངེ་ཞང་དེ་ན་ཐུགས་སྣང་མ་མཛད་ན་ཨེ་ནི་ང་ཞ་ཁྲིད་ཅེས་པོ་ཅང་ཕན་ཐོགས་མེད་མཁན་གྱུར་ཏེ་ནོག་ལེ། གོད་ལ་སོང་སྟེ་ནོག་ལེ། ཨེ་ནི་བན་ཆེ་ང་ཞ་སེམས་ཤུགས་ཆག་སྟེ་ཨེ་ནི་འདུག་སྟངས་ནོག་ལེ། འོ་སོང་པ་སང་ན་འོ་ད་ངེ་ཞང་མང་པོས་བདེན་པའི་ཧ་ལེ་ང་ཟུར་དུ་ཨེ་ནི་ཀ་ན་ཁ་པར་འབྱོར་འདུག། འོ་ད་རུང་ཡང་མུ་མཐུད་དེ་ཨེ་ནི་ཆོས་པོ་བཤད་ད་མཛད། འོ་ཅི་ཟེར་ན་ང་ཞ་ཕན་ཐོགས་རག་མོལ་ལན་ཅིག། འོ་ད་དེ་ཀ་ན་ཨེ་ནི་ང་ཞ་ཨི་ཀ་ན་འོ་ད་བདེན་པའི་ཡང་ཧ་ལེ་ད་རུང་བཤད་ཅེས་ད་འགྲིག་ཡོག། འོ་བདེན་པའི་ཁ་ཅིག་ག་ཕན་ཡོད་ཀྱག་ཧ་ལ་བསམ་མཁན་ཅིག་ཡོང་བ་པོ་ཅིག་ཡང་སེམས་ཤུགས་སྤར་ཏེ་ཡང་ཞུ་ཅེས་ལ་ཁྱད་ལེབ་ཡིན་ན་ཧ་ལེ། འོ་ད་དོན་དག་ག་འོ་ད་ང་ཏང་ཚང་མ་ཧ་ལེ་བདེན་པའི་འོ་ང་ཏང་ད་རུང་དཔེར་ན་ང་ཏང་དེ་ཡག་ན་ང་ཏང་ཞུས་པིན་ན་ལེ། འོ་ད་ང་རྒས་ཏེ་ངོ་ལོ་60་ཡ་ལེབ་སྟེ་70་ཡ་ལེབ་སྟེ་ད་ག་ན་ཉན་ན་ནོག་ཟེར་ཅིག། འོ་ང་ཏང་དཔེར་ན་ཏུར་རྒྱུད་ན་ཡོད་ད་ལེ། ཧ་ལེ། འོ་དེ་ནི་རིག་པ་ནང་པར་འཆི་ཡང་བསླབ། ཚེ་འདི་མཁས་པ་མ་གྱུར་ཀྱང་། སྐྱེ་བ་ཕྱི་མ་བཅོལ་བ་ཡིན། ནོར་ལ་རང་ཉིད་ལེན་པ་འདྲ་ཟེར་ཏེ། འོ་ད་དེ་ན་ཙོགས་ལ་འོ་ད་ཚེ་འདི་ཀ་ང་ཏང་ཙམ་ཞིག་བག་ཆགས་བཟང་པོ་ཞིག་བོར་ཉན་ན་ཡང་། འོ་ཙམ་ཞིག་དེ་ནས་ང་ཏང་ག་ཆོས་དགེ་བ་ཞིག་སྒྲུབ་ཉན་ན་དོ་ཁེ་ནོག་ལེ། འོ་ད་དེ་ནུས་པ་ང་ཏང་ཚེ་རབས་བརྒྱ་ཕྲག་སྟོང་ཕྲག་མང་པོ་ཚུགས་པ། འོ་ང་ཏང་དེ་ནས་དམྱལ་བ་ཡི་དྭགས་དུད་འགྲོའི་གནས་སུ་མི་ལྷུང་ཅེས། འོ་དེ་ནས་ག་མི་རུ་སྐྱེ་ན་ཡང་འོ་དེ་ནས་ག་ཕུན་སུམ་ཚོགས་པའི་ཨེ་ནི་ནང་ཁང་པའི་ནང་ང་སྐྱེ་ཅེས། འོ་རྒྱུ་ནོར་ལོངས་སྤྱོད་དཔལ་འབྱོར་གྱི་སྒོ་ནས་དཀའ་ངལ་བར་དོ་མི་འཕྲད་ཅེས། འོ་དེ་ནས་རང་གི་འོ་ད་མཐུན་རྐྱེན་ཚང་མ་བསམ་དོན་ནང་བཞིན་འགྲུབ་སྟེ་ཡོང་ཅེས། འོ་ད་འགལ་རྐྱེན་ཚང་མ་སེལ་ཡིན་ཅིག། འོ་བར་ཆད་མེད་པ། ཚེ་ལ་བར་ཆད་མེད་པ། ལོངས་སྤྱོད་ལ་བར་ཆད་མེད་པ། ལུས་ལ་ན་ཚ་མེད་པ། ཨེ་ནི་འོ་ད་དེ་ནི་དལ་བ་བརྒྱད་དང་འབྱོར་བ་བཅུ་ཚང་པའི་མི་ཡི་ལུས་རྟེན་བཟང་པོ་ཐོབ་ཡིན་ཅིག། ཨེ་ནི་དེ་ཀ་ན་འོ་དེ་ནི་ག་ཁེ་དེ་ན་ཨེ་ནི་ད་རིམ་བཞིན་རིམ་བཞིན་འོ་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཡང་ཐོབ་སྟེ་ཡོང་ང་ནོག་ལེ། འོ་ད་དེ་ཚང་མ་ཡོད་མཁན་པོ་ང་ཏང་ཤེས་སན་པོ་ཅིག་ཨེ་ནི་ད་ཚེ་འདི་ཀ་འོ་ད་དག་ས་ང་ཏང་ཨི་ཙམ་གོ་སྐབས་བཟང་པོ་ཡོད་དིན་ཅིག། འོ་ཆོས་མང་ཉུང་རེ་འོ་ཆོས་ཟབ་མོ་སྦྱངས་ཏེ་ཨེ་ནི་ཆོས་ལ་ཐོས་པ་དང་བསམ་པ་དང་སྒོམ་པ་བཅོས་ཏེ་འོ་དེ་ནི་དུས་དང་རྣམ་པ་ཀུན་ཏུ་འོ་དེ་ནི་ག་ཁེ་དེ་ན་འོ་ད་མི་ཚད་ལྡན་ཅིག། མི་ཡང་དག་པ་ཞིག། མི་ཆོས་པ་ཞིག། མི་བཟང་པོ་ཞིག་བཅོ་ཅེས་སི་ང་ཏང་བསམ་བློ་བཏང་དགོས་ཏེ་ནོག་ལེ། མི་ངན་པ་ནང་མི་མ་རབས་སྤྱོད་ངན་ཅིག་ང་ཏང་བཅོ་ན་ད་ཉན་ན་ནོག། འོ་ད་དེའོ་ཁེ་དེ་ན་ཨེ་ནི་ག་ཁེ་དེ་ན་ང་ཏང་དཔེར་ན་ང་ཏང་རང་བཅོ་བར་མ་ཟད་ང་ཏང་རང་གི་ཕྲུ་གུ་ཚ་གོ་ཚ་མོ་འོ་ན་ཡ་རབས་བཟང་སྤྱོད་ཅིག་གི་ལམ་ན་འགྲུལ་ཅེས་པོ་ཨ་བ་ནང་ཨ་མའི་ལས་འགན་ཨ་པི་ནང་མེ་མེ་ངོ་ནི་ལས་འགན་ཡིན་ཀྱག། དེ་ཁོང་ང་བསླབ་བྱ་བཟང་པོ་ཡང་ཡང་བཏང་དགོས་ཏེ་ནོག་ལེ། འོ་ད་དེ་ན་ཙོགས་ལ་འོ་ང་ཏང་ཨེ་ནི་དུས་དང་རྣམ་པ་ཀུན་ཏུ་ཧ་ལེ་འོ་ད་ཆོས་རང་ཆོས་བཅོ་བ་མ་ཟད་གཞན་ཆོས་ལ་སྐུལ་མ་ཁྱོང་ཅེས། ཏུར་རྒྱུད་ན་ང་ཏང་ཕྱག་དཔེ་ངོ་ནི་ནང་ཞུས་ཏེ་ཡོད་ད་ལེ། ཆོས་ཀྱི་སྦྱིན་པ་སྦྱིན་པ་ཀུན་ལ་རྒྱལ་ཟེར་ཏེ་འོ་ཆོས་ཀྱི་སྦྱིན་པ་ནང་བཞིན་ཅིག་ཡང་འཇིག་རྟེན་འདི་ན་སྦྱིན་པ་བཏང་ཅེས་ཤིག་ཅང་མེད་ཀྱག་གསུངས་ཏེ་ནོག། ཨིན་ན་སུ་རྒྱུ་ནོར་ལོངས་སྤྱོད་ཟང་ཟིང་གི་སྦྱིན་པ་ངོ་ན་ཁག་ཅན་ཡིན་ཀྱག། ད་ཨིན་ནའང་ཆོས་ཀྱི་སྦྱིན་པ་ནང་མཉམ་པོ་བསྡུར་ན་འོ་ད་དེ་ངོ་ན་ཟུར་ཅིག་ཡང་ལེབ་བ་མ་ནོག་ལེ། འོ་ད་ཆོས་སྦྱིན་པ་བཏང་ང་ཟེར་པོ་ཅིག་ཆོས་ཀྱི་ཚིག་སྦྱིན་པ་བཏང་ཅེས། ཆོས་ཀྱི་དོན་སྦྱིན་པ་བཏང་ཅེས། ཆོས་ཀྱི་གླེགས་བམ་སྦྱིན་པ་བཏང་ཅེས། འོ་ཆོས་ཀྱི་དེ་ནི་ཆེད་དུ་ འོ་ད་དེ་ནས་ང་ཏང་འོ་ད་སྣག་ཚ་དང་སྨྱུ་གུ་ལ་སོགས་པ་ཤོག་བུ་ལ་སོགས་པ་སྦྱིན་པ་བཏང་ཅེས་ཀུན་ཁེ་ཏེ་ན་རང་ཤེས་རབ་འཕེལ་བའི་རྒྱུ། འོ་གཞན་ལ་ཆོས་ཀྱི་སྦྱིན་པ། སྦྱིན་པའི་ནང་ལ་མཆོག་ཏུ་གྱུར་པ་ཆོས་ཀྱི་སྦྱིན་པ་ཡིན་གསུངས་པ་སང་ན་ད་འོ་དེ་ཀུན་ནི་ལམ་མི་ཀ་ན་ང་ཏང་འགྲུལ་དགོས་ཏེ་ནོག། ང་ཏང་འོ་དེ་ལམ་མི་ཀ་ང་ཏང་བརྩོན་དགོས་ཏེ་ནོག་ལེ། འོ་ད་ང་ཏང་འགྲོགས་པ་འགྲོགས་པ་འགྲིག་ག་ནོག་པ་ཉན་དེ་དག་ས་ཚུགས་པ་འགྲིག་སྟེ་ནོག་པ་ཟེར་ཅིག་འོ་དེ་མ་འདུག་ག། ཉི་མ་རེ་རེ་ནང་རེ་རེ་ནང་བསམ་བློ་ཡར་རྒྱས་ཁྱོང་ཅེས་སི་བསམ་བློ་བཏང་ཅེས། ཉི་མ་རེ་རེ་ནང་རེ་རེ་ནང་འོ་རང་གི་འོ་དེ་ནི་ཆོས་ཀྱི་བྱ་བ་རྣམས་ཆག་མ་བཅུག་ག། ཁ་འདོན་དགེ་སྦྱོར་ཀུན་ཆག་མ་བཅུག་ག། ཕྱག་སྐོར་ར་ཀུན་ཆག་མ་བཅུག་ག། ཡོན་ཆབ་མཆོད་མེ་ཀུན་ཆག་མ་བཅུག་ག། བསག་ཅེས་ཕུལ་ཅེས་འོ་ད་དེ་ཚང་མ་ལ་བརྩོན་དགོས་ཏེ་ནོག་ལེ། འོ་དེ་མེད་ན་འོ་ཅི་ཞིག་ཅི་ཞིག་སང་དང་འཇིག་རྟེན་ཕྱི་མ་གཉིས་པོ་སྔོན་ལ་གང་ཡོང་ལྐོག་ཏུ་གྱུར་ལ་གསུངས་ཀ། འོ་ད་ནི་ནམ་ཡོང་དུས་ལན་གཅིག་རྙེད་པའི་དལ་འབྱོར་འདི། དོན་མ་གྲུབ་ལག་ན་ཆོས་ཉན་དང་། ད་རང་མགོ་དབང་གིས་མ་བསྐོར་བ། ཆོས་སྤྱོད་ན་དེ་རིང་ཉིད་ན་སྤྱོད་གསུངས་ཀ་ནི་འོ་ད་དེ་བསམ་ཚིག་ངོ་བསམ་བློ་བཏང་ཡིན་ཅིག། འོ་དག་ས་རང་ན་དག་ས་རང་ང་ཏང་འགོ་བཙུགས་ཏེ་འོ་ཆོས་ཀྱི་ལམ་ན་འགྲུལ་དགོས་ཏེ་ནོག། རང་ན་རང་དེ་རིང་ཡི་ག་སྐྱབས་མགོན་རྒྱལ་བ་ཐམས་ཅད་མཁྱེན་པའི་བཀའ་སློབ་པའི་ནང་སེམས་ཤུགས་ཆག་སྟེ་མ་འདུག། སྤོབས་པ་ཆག་སྟེ་མ་འདུག། རང་ང་སྙིང་སྟོབས་སྐྱེས་ཏེ་འོ་ག་སྙིང་སྟོབས་ཅན་ནི་མི་ཞིག་ཡིན་ན་སྒྲུབ་མི་ནུས་ཅེས་ཅི་ཡང་མེད་ཀྱག་གསུངས་ཏེ་ནོག། ག་སློབ་ཕྲུག་ཅིག་ཡིན་ན་ཁོ་སྙིང་སྟོབས་ཡོད་ན་ཁོས་ག་ཟུག་ཞིག་ཁོ་ཨིན་ཇི་ནི་ཡར་མཁས་པ་ཞིག་ཅོ་ཉིན་འགྲོ་ན་ཌོག་ཊར་མཁས་པ་ཞིག་ཅོ་ཉིན་འགྲོ་ན་འོ་པའི་ལོཊ་ཅིག་ཅོ་ཉིན་འགྲོ་ན་ཅི་ཞིག་ཅོ་ན་ཁོ་ཉན་ཅེས་ཡོད་དེ་ནོག་ལེ། འོ་ད་ང་ཏང་མང་པོ་ཞིག་ཨེ་ནི་ཁ་ཅིག་ནི་ཨེ་ནི་ཨ་བ་ན་ཨ་མའི་སང་ཕྲུ་གུ་ལ་སེམས་ཤུགས་ཆག་སྟེ་ཁྱེ་རང་ག་ན་ཉན་ན་ནོག། ང་ཏང་ཨ་ཅི་ཉན་ན་ནོག། ང་ཏང་ནི་ཉམ་ཆུང་ཡིན་ནོག། ང་ཏང་ག་ཟུག་ཉན་ན་ནོག་ཟེར་ཅིག་ཨེ་ནི་རང་སེམས་སྙིང་སྟོབས་ཆག་སྟེ་བོར་ར་མ་ཚད་ཕྲུ་གུ་ནས་སྙིང་སྟོབས་ཆག་འདུག་ག་ལེ། འོ་དོ་ནམ་ཡང་ཆག་དགོས་ས་མ་ནོག། བདག་ཉིད་བདག་གི་མགོན་ཡིན་གྱི། གཞན་ནི་སུ་ཞིག་མགོན་དུ་འགྱུར་ཟེར་མཁན་ནི་ཚིག་ངོ་བསམ་བློ་བཏང་དགོས་ས་ནོག་ད་ང་ཏང་། འོ་ད་དེ་ན་ཙོགས་ལ་གཙོ་བོར་གཙོ་ང་ཏང་ཡི་གེ་ཞུ་ཅེས་པོ་ཚེ་འདི་ཕྱི་ཀུན་ལ་ཕན་ཅེས་པོ་ཆོས་ཡིན་པ་སང་ན་འོ་ད་ཆོས་སི་དོན་དག་ག་ད་བདེན་པས་ངས་མ་ཅོས་ན་སུ་ཅན། ང་མ་ཉན་ན་སུ་ཉན་ཡིན། འོ་ད་རུང་ལོ་གཅིག་མ་ཤི་ཡ་ལུས་ན་ངས་ཆོས་རྣམ་པར་དག་པ་སྦྱངས་ཏེ་སྒྲུབ་ཡིན་བསམ་མཁན་པོ་ང་ཏང་སྙིང་སྟོབས་ཡོང་དགོས་ཏེ་ནོག་ལེ། འོ་མི་ཚེ་ལྷག་མ་ལུས་ཏེ་ཡོད་མཁན་པོ་ཆོས་སི་ལམ་མི་ཀ་ན་100%་ཐམ་པ་ངས་བཀོལ་ཡིན་བསམ་སྟེ། འོ་སོང་པ་སང་ན་འོ་ད་ང་ཏང་ཚང་མས་འོ་ད་དུས་དང་རྣམ་པ་ཀུན་ཏུ་ཧ་ལེ་འོ་ད་བདེན་པའི་རང་ཨེ་ནི་ཆོས་ལ་བརྩོན་པ་མཛད། འོ་དེ་ནི་དུས་དང་རྣམ་པ་ཀུན་ཏུ་མི་བཟང་པོ་ཞིག་དང་མི་སེམས་པ་བཟང་པོ་ཞིག་མི་ཞི་ཞིང་དུལ་བ་ཞིག་ཅོ་ཅེས་སི་ཐབས་ལ་བརྩོན་ན་མཛད། འོ་དེ་ནི་ད་དེ་སྐེམས་དང་འོ་ད་དེ་ནི་འོ་དེ་ཟ་ཅེས་འཐུང་ཅེས་དེ་ན་དེ་ང་ཏང་ཧ་ལེ་འོ་ད་དོན་དག་ཆོས་དང་འགལ་བའི་འོ་དེ་ལས་སི་ཀ་ན་འགྲུལ་ཅེས་སི་བསམ་བློ་རྩ་བ་ཉིད་ན་མ་སལ། འོ་སྤྱོད་པ་ངན་པ་དང་མ་རབས་དང་གཞན་ལ་མགོ་སྐོར་དང་ཧམ་པ་ཅོ་ཅེས་སི་ལམ་མ་ནམ་ཡང་མ་འཇུག། འོ་ད་དེ་འུན་འཇུག་ན་འོ་ད་དོན་དག་གྱོང་པོ་སུ་ཡིན་ཀྱག་ཟེར་ན་རང་ཡིན་ཀྱག་ལེ། འོ་དོན་དག་མ་ཤེས་ས་ང་ཏང་རང་ན་རང་མགོ་རང་ན་རང་བེར་ཀ་ཞུས་བེར་ཀ་ང་ཏང་རྒྱབ་སྟེ་རོགས་ལེ། རང་སྡིག་པ་ཙམ་ཞིག་བསགས་ན་དེ་སྡིག་པའི་རྣམ་སྨིན་པའི་འབྲས་བུ་ཁེ་ཏེ་ན་ཚེ་འདི་ཀ་མྱོང་མ་དགོས་ན་ཡང་སྐྱེ་བ་ཕྱི་མ་རྣམས་སུ་ང་ཏང་མྱོང་དགོས་ཏེ་ནོག་ལེ། ཐར་ས་མ་ན་མེད་ཀྱག། ལས་མ་བྱས་པ་དང་མི་འཕྲད། བྱས་པ་ཆུད་མི་ཟ་གསུང་ང་ནོག་ལེ། འོ་སོང་པ་སང་ན་འོ་སུ་གཅིག་ཐར་ས་མེད་ཀྱག། དག་ས་ཚུགས་པའང་མ་ཐར་ཀྱག། ཕྱིན་ཆད་དུའང་ཐར་ཆ་མེད་ཀྱག་ལེ། སོང་པ་སང་ན་འོ་ད་བསམ་བློ་ངན་པའི་ཕྱོགས་པོ་ང་ཏང་དུས་རྒྱུན་ནས་ཡོད་ད་ལེ། འོ་བསམ་ངན་འཆར་ན་བསོད་ནམས་ཉམས་པའི་རྟགས། ལྟག་ཆུ་ཆད་ན་རྫིང་བུ་སྐམ་པའི་རྟགས་ཟེར། འོ་ད་ང་ཏང་བསམ་བློ་ངན་པ་མང་པོ་འཁོར་རིན་འཁོར་རིན་ཅིག་ཆ་ན་བསོད་ནམས་པོ་ཉམས་ཏེ་སོང་པའི་རྟགས་ང་ཏང་རང་ན་རང་སྟན་ཏེ་ཀྱག། ལས་དང་བྱ་བ་ངན་པ་ར་ར་འཇུག་ཡོད་ན་ང་ཏང་ན་རང་ན་རང་སྡིག་ཅན་ཡིན་པའི་རྟགས་པོ་ང་ཏང་རང་ན་རང་ར་མི་ཡ་སྟན་ཏེ་ཀྱག་ལེ། འོ་ང་ཏང་རང་ན་རང་སྡིག་ཅན་ཅིག་ཅི་བ་ཅོ་ཡིན། ང་ཏང་རང་ན་རང་མ་རབས་ཤིག་ཅི་ཡ་ཅོ་ཡིན། འོ་ང་ཏང་རང་ན་རང་མི་བཙོག་པོ་ཞིག་ཅི་བ་ཅོ་ཡིན། འོ་མི་འཇིག་རྟེན་འདི་ཀ་ན་ཡོངས་པ་ན་ཕར་ལ་ཐོ་རས་ཆ་ཙ་ན་གཏམ་བཟང་ཅིག་ཁུར་ཏེ་ཆ་ཆ་མ་གཏོགས་གཏམ་ངན་ཅིག་ཁུར་ཏེ་ང་ཏང་ཅི་བ་ཅོ་ཡིན། འོ་སོང་པ་སང་ན་འོ་ད་ང་ཏང་ཚང་མས་དུས་དང་རྣམ་པ་ཀུན་ཏུ་འོ་ད་ཆོས་ལ་བདེན་པའི་འོ་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཐམས་ཅད་ལ་རྩེ་གཅིག་ཏུ་དད་པ་ཅོས། རྩེ་གཅིག་ཏུ་གསོལ་བ་སྨོན་ལམ་བཏབ། འོ་དེ་ནས་དུས་དང་རྣམ་པ་ཀུན་ཏུ་བརྩོན་འགྲུས་བརྩོན་ཆོས་ཕྱོགས་ག། འོ་དེ་ནས་བག་མེད་ཀྱི་བྱ་བ་དང་སྤྱོད་པ་ངན་པ་མ་བསྟེན་ན་བག་ཡོད་བག་དང་ལྡན་པའི་བྱ་བ་ལ་བསྟེན། དེ་ཡང་དྲན་པ་དང་ཤེས་བཞིན་ཤེས་བཞིན་གྱིས་འོ་བྱ་ར་བཅོས་པའི་སྒོ་ནས་དྲན་པས་ཡང་ཡང་བྱ་ར་བཅོས་ཤེས་བཞིན་གྱིས་ཡང་ཡང་བྱ་ར་བཅོས་དྲན་པས་བསྟེན། འོ་དེ་ཀ་ན་བག་དང་ལྡན་པ་བཅོ་ཉན་ན། འོ་ད་དེ་ནི་ང་ཏང་ཡི་ཀ་བཀའ་སློབ་ལམ་སྟོན་གསུང་བ་ནང་བཞིན་ཅིག་ནི་ང་ཏང་ཕན་ཐོགས་ཅན་ཅིག་འགྱུར་ར་ནོག། དོན་དག་ག་དེ་རིང་ང་ཏང་ཡི་ཀ་ན་སློབ་ཚན་པོ་བཀའ་སློབ་པའི་ནང་ཅི་གསུངས་ཏེ་འདུག་ཟེར་ན། མི་ཚང་མ་ལ་ནུས་པ་གཅིག་མཚུངས་སུ་ཡོད་སྟབས། ང་ལ་རིན་ཐང་གང་ཡང་མེད་བསམ་པ་ནི་མཐའ་གཅིག་ཏུ་ནོར་འཁྲུལ་ཡིན། ང་ག་ན་ཉན་ན་ནོག། ང་ཅི་བཅོ་ཉན་ན་ནོག། ང་ཅི་འཇོན་ན་ནོག་བསམ་མཁན་ནི་བསམ་བློ་མ་བཏང་མོལ་ཏེ་ནོག། དེ་ནོར་འཁྲུལ་ཅན་ནི་བསམ་བློ་ཞིག་ཡིན་ནོག་ཟེར་ཏེ་ནོག། ང་མི་ཉན་ཅེས་ཅི་ཡོད་ཁོང་ཉན་འདུག། ང་མི་འཇོན་ཅེས་ཅི་ཡོད་ཁོང་འཇོན་འདུག། འོ་ཨེ་ཟུག་རེ་བསམ་བློ་བཏང་འདུག་ན་དེ་ལྟར་བསམ་ཚེ་སོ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 ་ལ་མགོ་སྐོར་བཏང་བ་ཡིན། ང་ཚོ་ལ་བསམ་བློ་གཏོང་རྒྱུའི་ནུས་པ་ཡོད་པ་ལྟར། འོ་ང་ཏང་ཚང་མ་ལ་མི་ཚང་མ་ལ་དུད་འགྲོ་གཞན་དང་མེད་དུད་འགྲོ་ལ་མེད་པའི་ཁྱད་ཆོས་ཤིག་ཅི་ཡོད་དེ་ནོག་ཟེར་ན་ང་ཏང་བསམ་བློ་བཏང་ཅེས་སི་ནུས་པ་ཡོད་དེ་ནོག། མ་འོངས་པའི་སྐོར་ལ་བསམ་བློ་བཏང་ཅེས་སི་ནུས་པ་ཡོད་དེ་ནོག། ད་ལྟ་བའི་སྐོར་ལ་བསམ་བློ་བཏང་ཅེས་སི་ནུས་པ་ཡོད་དེ་ནོག་ལེ། ཡོད་པ་སང་ན་ཨ་ནི་སངས་རྒྱས་བཅོམ་ལྡན་འདས་ཀྱིས་བདག་ཉིད་བདག་གི་མགོན་ཡིན་གྱི། འོ་ཞེས་གསུངས་པ་ལྟར་ཁྱེད་ལ་སྙིང་སྟོབས་ཡོད་ན་སྒྲུབ་མི་ནུས་པའི་བྱ་བ་གང་ཡང་མེད། འོ་ང་ཏང་རང་སེམས་ན་སྙིང་སྟོབས་ཡོད་ན་ཅ་ལ་ཅི་དང་ཅི་ཞིག་ཡིན་ན་ང་ཏང་རང་རང་བཅོ་ཉན་ན་ནོག། ང་ཏང་དེ་ཀ་སླེབས་ཉན་ན་ནོག་གསུངས་ཏེ་ནོག། འོ་སོང་པ་སང་ན་འོ་ད་དེ་རིང་ང་ཏང་སློབ་ཚན་པོ་འོ་འདི་ཙམ་ཞིག་ཚུགས་པ་ཡིན། ཨི་ཀ་མཚམས་བོར་ཡིན། ཨེ་ནི་ཚང་མ་ལ་ཐུགས་རྗེ་ཆེ་བཀའ་དྲིན་ཆེ། བདེ་མོ་བཅོས་ཏེ་བློ་ཆོས་ལ་ཨེ་ནི་སློབ་སྦྱོང་མཛད། ཆོས་ལ་ཐོས་པ་བསགས། ཆོས་ཉམས་ལེན་མཛད་ཟེར་ཏེ་ཞུ་ཅེས་ཡིན། ཚང་མ་ལ་ཐུགས་རྗེ་ཆེ།